င်္ဂလာပါပေါက်ကက်ပိုင်ဟိုလီယာနေကြိုဆိုလိုက်ပါတယ်ဒီနေ့ကဆရာဖီမီရဲ့အောင်မြင်မှုချမ်းသာဒုက္ခနဲ့တနာဥစ္စာဆောင်လေးရဲ့အခန်းကိုလေးကိုဆက်ပြီးဖတ်ပြသွားချင်ပါတယ်အခန်းကိုမိမိကိုယ်ကိုအမြင့်ဆုံးမျှော်လင့်ထားပါမအောင်မြင်ခြင်းသည်အပြစ်တင်စရာမဟုတ်ရည်မှန်းချက်နှိမ့်ချခြင်းသာတကယ်ပြစ်မှုဖြစ်သည်ထုံးစံအဖြစ်လူတို့သည်မိမိတို့မျှော်လင့်ထားသောအရာကိုရစမြဲဖြစ်သည်။အမြင်နေသူတို့သည်မိမိတို့အလုပ်ခွင်၌စိတ်ချမ်းသာပျော်ရွှင်မှုကိုမျှော်လင့်ကြသူများဖြစ်၏။တနည်းဆိုရရင်လုပ်ငန်းခွင်၌စိတ်ချမ်းသာပျော်ရွှင်စွာလုပ်ကိုင်တတ်ကြသူတို့သည်အောင်မြင်ကြ၏။သူတို့သည်အလုပ်ခွင်၌ပျော်ရွှင်ရမည်အောင်မြင်ရမည်ဟု၍နှောက်မှကြွေးကြော်တော်လဲစိတ်ကမူပြည့်ပြည့်တတ်သားယုံကြည်မျှော်လင့်ထားကြသည်။အလောက်ခွင်နိုင်မပျော်ရွှင်ကြသူတို့ကစိတ်ပျက်စရာများနဲ့မအောင်မမြင်ဖြစ်မှုများကိုသာမျှော်လင့်ထားကြပြီ။မအောင်မြင်တစ်ဖြစ်စိတ်ပျက်စိတ်ပျက်တစ်ဖြစ်မအောင်မြင်စသည့်အရှုံးတန်ရာထဲမှာပတ်ချလည်နေတတ်သည်။မိမိကိုယ်ကိုအကောင်းဘက်သို့မျှော်လင့်တတ်သောစိတ်အောင်မြင်မှုရှိပြီးလူမျိုးမျိုးပတ်ဝန်းကျင်အမျိုးမျိုးတို့နဲ့လက်ရုံးညှိထွေနေတတ်သူတို့၌ထင်ရှားထူးခြားထင်ရှားသောဇယိုက်တဘာဝတစ်ခုရှိသည်။အဲ့ဒါကတော့မိမိကိုယ်ကိုအကောင်းဘက်သို့မျှော်လင့်တတ်သောစိတ်ဖြစ်သည်။မိမိရည်မှန်းသောတစုံတရာသည်ဖြစ်မြောက်ရမည်အောင်မြင်ရမည်ဟုသောအကောင်းဘက်အပြုတ်ဘက်ကိုရှုမြင်သည့်အခါအဲ့ဒီအရာနှင့်ဆက်လင်း၍နှိုးကြတက်ကြွသည့်စိတ်ထက်ထက်တန်တန်ဆောင်ရွက်လိုစိတ်များဖြစ်ပေါ်လာသည်လူတစ်ယောက်၌ရွယ်ချက်တစ်ရက်ပေါက်ပွားအောင်မြင်ရေးအတွက်မိမိဥတီချက်လမ်းကြောင်းစီသို့ပဲ့ကင်ထိတ်ကြောင်းပြီးသောကိုပိုင်စည်းကမ်းနှင့်မဆုံးမနစ်သောဇွဲလုံးလားတို့လိုအပ်ပြီးရာရင်းနှက်ချက်ကိုရေရှည်ကျင့်ကြံဆောင်ထိန်ရန်ရမှာလေမိမိကိုယ်ကိုမျှော်လင့်အားထားသည့်စိတ်ကအမြဲအားပေးတိုက်တွန်းနေမှာဖြစ်ပေမည်လုပ်ငန်းလင်ပဲအတီတီတို့၌ပေါင်းမြအောင်မြင်ခဲ့ကြသူတို့ကိုစူးစမ်းလေ့လာကြည့်သည့်အခါယင်းတို့၏ကိုယ်ရည်ကိုယ်သွေးများနှင့်လုပ်ငန်းဆောင်ပုံအလေးထားများမိများပင်ပွဲပြချနာစေကမူယင်းတို့အလုံး၌လုံးဝထက်သူကြသောအရာတစ်ခုရှိကြောင်းတွေ့ရ၏အဲ့ဒါကငါအောင်မြင်မှာပဲဟုသူမျှော်လင့်ချက်ဖြစ်သည်သူတို့ရဲ့စိတ်အာရုံ၌သူတို့ရရှိမည့်အောင်မြင်မှုကိုပိတတ်ကြည်လင်စွာရှုမြင်လျက်ရှိကြပြီးမိတို့သောအခက်အခဲမျိုးကိုညင်ဆိုင်နေရသည့်ဖြစ်စေအခက်အခဲများကိုလွတ်မြောက်ကစိတ်အာရုံတွေကအောင်မြင်ဖို့ပန်းနိုင်စီသောမုတ်ချရောက်ရမည်လို့ယုံကြည်လျက်ရှိကြပြီးသည်ဘဝဟုသည်မိမိဆန္ဒရှိတယ်လို့ဖြစ်တတ်သည်ဘဝဟုသည်မိမိဆန္ဒရှိတယ်လို့ဖြစ်တတ်ကြောင်းအောင်မြင်သူတို့သိရှိကြပြီးသည်လူတစ်ယောက်၏ဘဝသည်သူ့စိတ်ထဲကဆွဲလန်းမှန်းဆဟောကိန်းထုတ်နေမိတဲ့အတိုင်းဖြစ်လာလေရှိသည်အောင်မြင်ကြသည်ဆိုသူတို့သည်အောင်မြင်မှုကိုယ်တိုင်မျှော်မင့်မှန်းဆထားတတ်ကြရာအောင်မြင်မှုအခွင့်လမ်းမှန်းများကိုအမြဲမျက်စိဖွင့်နားဆွင့်နေမိတတ်ကြတယ်။စိတ်အားငယ်သူမရှင်ပြသူမိမိကိုယ်ကိုအကောင်းဘက်မသွေးမမြင်သူတို့ကအောင်မြင်မှုကိုမမျှော်လင့်မမှန်ဆကြတဲ့ဖြင့်ထားလို့ရင်အောင်မြင်နိုင်မည့်အလုပ်မျိုးအခွင့်အခါများပေါ်ပေါက်နေရင်လည်းမိမိနဲ့မတက်ဆိုင်သောအရာလိုအမမဲ့ဖြစ်ကမမြင်ကြမတွေ့ကြမရယူမီပဲရှိတတ်ကြသည်။ပျော်လင့်ချက်မထားသူတို့၌ထက်တန်ယုံကြည်စိတ်နဲ့ရင်းမှပေါက်ဖွားသည့်ဇွဲနှပဲ့တို့လည်းယော့နေကြတာဖြစ်ရာထထကြွကြလောရမယ့်အလုံမှန်သည်များကိုလည်းရှောင်ကြဉ်မိတတ်ကြသည်၎င်းတို့ရဲ့ဆောင်ပုံမှာတိတ်မြများမျောလင့်ထားပါကမျောလင့်တိုင်းဖြစ်မလာရင်စိတ်ပြေရမည်ဘာမှမမျောလင့်ထားရင်ဘာမှစိတ်ပြေစရာမလိုရဟူ၍ဖြစ်သည်သို့သောဘာမှမျောလင့်မထားသူတို့၌ဘာမှဖြစ်မလာနိုင်ဒီမှာမဟုတ်ချဖြစ်ရာမျောလင့်ချက်တစ်ခုအတွက်စိတ်ပြေရမည်ကိုကြောက်လာသည့်၎င်းတို့အနေဖြင့်ကိစ္စတစ်ခုချင်းတွေ့တာမကအနှိမ့်စာအညံ့အဆင်သို့ကြာဆင်းသွားသည့်မိမိဘဝတစ်ခုလုံးအတွက်ပင်တသက်လုံးစိတ်ပြက်လက်ပြက်ဖြစ်ကြရမှာသိချပေသည်ထို့ကြောင့်ရေရှည်တွင်လူတိုင်းမိမိကိုမိမိမျှော်လင့်ချက်ထားသည့်အတိုင်းဖြစ်လာကြစမယ်ဖြစ်သည်ဟုဆိုကြရင်ဖြစ်သည်တင်သည်တင့်ကိုတင်မျှော်လင့်ထားသည့်အမြင့်ဆုံးအဆင့်ထက်ဘယ်တော့ခါများတက်မလာနိုင်တင်သည်လက်ရှိအနေထားရဲ့တိုးတက်နိုင်သည်ဒီထက်မကဖြစ်နိုင်သေးသည်လို့မယုံကြည်သေး၍ဒီအဆင့်မှနောက်ထပ်လုံးဝတိုးတက်လာလိမ့်မည်မဟုတ်တင့်ကိုယ်တင်ပြတင်ထားပြထန်းထားသည့်အတိုင်းဒီဆင့်မှာပင်တင်ရက်ရွနေလိမ့်မည်အကောင်းမမျော်လင့်သူတို့အတွက်တူတက်မှုတွေအကန့်အသတ်မရှိခြင်းတကယ်တော့လောကကြီး၌လူတို့မွေးဖွားလာခြင်းမှာရောက်ရအရက်တွင်ရက်နေဖို့မဟုတ်အညံ့ကအရှုံးပေးနေဖို့လည်းမဟုတ်ပေလူတိုင်းလူတိုင်း၌တစုံတရာထူးထူးချွတ်ချွတ်ဖြစ်အောင်လုပ်နိုင်တော့အခွင့်အရေးကိုစီပါလာကြသည်တကယ်လုံးနေဆိုရင်သူ့အတိုင်းသားနဲ့သူအောင်မြင်ကြမည်သူကြီးဖြစ်သည်သို့တော်လူများတို့မှာရှေ့သို့တိုးတက်ရန်အကျိုးစားပဲအရာရာကိုအဖြစ်ဖို့ရင်အချိန်ကုန်နေကြ၏ဟိုဟာမဖြစ်လို့ဒီဟာမရှိလို့ဘသူတွေကငါ့ကိုဝိုင်းနေနေကြလို့အခွင့်အရေးမှန်များတူလို့ကြီးယူလို့ငါကလည်းကံမကောင်းလို့ဝေးကလေးကစင်ရင်သားမိဘကမွေးဖွားလာလို့စတဲ့ဖြစ်သူတို့မအောင်မြင်ခြင်းအတွက်အဖြစ်ဖို့စရာအကြောင်းတွေကများလာသည်တကယ်တော့သူတို့မအောင်မြင်ခြင်းမှာကံကြမ္မာနဲ့မဆိုင်ဂျိုးလက္ခဏာများနဲ့လည်းမဆိုင်သူတို့ကိုယ်တိုင်ကလက်ရှိအခြေအနေတဲ့တူသက်အောင်မြင်ရမည်ဟုသောစိတ်မျိုးမမွေးမြူမထားရှိခြင်းကြောင့်သာဖြစ်သည်
dùng tham bù mà bà mâu khá đó. Áo miên lưu đó sẵn là áo miên áo miên hủ đó yên mạng chơi xí tà tù đô gà, mì tì nì thà miêu nài phía xí, phí miêu áo miên sáu yên tòa chá xâm yên phía tì. Tà rà gà áo phía, dùng tham bù mà bà mâu khá bùa thì trú đa khía trú đa gù gù phía lù tì. À nàng nàng ngàm nhàm mà xa xa bà bà phía trú khu mô mô hô, nhàm nàng ngàm mà bình phía khía tì. Lạc hóng bà mâu khá tì, yên nì thị tà xí thiên xa tà vân thân xong lìa xí tì. Yong nam bo wa nai shi sin ga mu tu ko tu pa mok ka a sin ti phi ya mi hu myo lin tha chin ma tha ga mi tu myo man che di ta phi phi ta sin chin tat twa da le phit nai di mi do bin phit si tu di yong nam bo wa phit se ran ao myin ga a lou ta phat ni tak kro pinya tin yu yin bwe ta khu ko ya yu ga ye ni myama nai ngan tak kro ji ta khu twin pa mok ka phit lya shi di tu yong nam bo wa ga sa ye sa chi mya a phit tu wa khain si ga tu a mya su ma tu ta ni ta cha tu tat twa di ko ngi mo chi shu yin mu yên xin xuôi nhà thu miếng mà bên, ai u thâu cái giá đi. Tiếng ngô yên nị bà nhà thu xem mà xí đờ lẽ, tiếng ta buồn chân xí, ở thà lu ao lu đan lu xin xí tu đồ cái chi ba, bờ du đi chốt tối tại chi ba mi tu lẽ, tu ba rì lâu nè lẽ, anh mặn mẻ nè lẽ mà đi, từ đi tháng chi lẽ miền là lẽ mi, thâu tu tu ye là làm việc tiền mà mình xin anh mula, tiếng ngô tu lu lâu yên mà phe bula, tiền mà mua cha phe đi, ta ra cái miếng giá xí đi. Hãy lên kê la đi, nhớ mà miền này xuống à nam cha bao giờ thà đi, nhà thờ quan đâu khi đáp phi đi, yêu sinh ra liền đi lưu miêu đi, sao ta phụ huệ, tại xin đi này y bên alo khát đi đi, từ đó kê la đi, à khác cái alo của chùa phi cả, tắc lô mà B L L D sa đi, với du nhà của nhà ông chủ kê đi, bà ra sáu đầu miền nhà của tết cho ông tiền kê đi, cô ra nhà thâu đi bảo với sáu sa đầu nhà biểu số kê đi. Nhà mình miền đâu, số anh đủ xa đi đâu khi đã bảo đủ ở đủ nhiều quá, anh đã phải xem nhà anh yêu chăm chỉ phi vậy, là không đâu khác để đuổi ở chỗ tuần lễ, nhà tập bản sao nhà toa cái bì đi, thôi đủ Franklin Delano Roosevelt đi, Polio có ở chỗ thì yêu cầu mà để ông ta mẹ khán giả ở bì, tất cả lâu mà ta mà xoan đi đâu khi đã để yêu phi toa cái đi, tôi đó thì thu ni tham yêu mà bì. Roosevelt đi, American tâm anh nguyện tất cả sẽ sống tâm ra phi cái đi, American tâm anh để sao? Lý trình sẽ tại tìm nhau khả án đi, tự ưu đi đô tâm ra thị kê đi. Đi lô đô khá rủi cho mà ở bếch trong tù rù ảo miền giá đơn lý. Ảo miền lô đô sẵn á, mì mì phía mèo mà mù cha phía tí hù đô mì hô lên trẻ yông chi xích tù chàng phía tí. Phía này nằm nhạc ở cao dòng lâu bá. Tên đi lô lông xây ả biệt thả nà đô khu nà yà xì tù ưu phía xế. Xây yế xây chì tù ưu phía xế. Xây yông lô đà tù ưu phía xế. Phía nì mì xô bá rô. Lô lông xây xì nì tì nì thả nà mì mì cao dòng bá phía này đơn lý. Phía này đầm nhạc cao sông của miêu mạng bá, tên đi giá thu xin tù miêu đề truyền, ở thu chuẩn sông lưu, ở lâu ở chú gia lông lưu, tù rù bá ngộ cù nhì sông lưu, bao nơi sát sàng yê cao sông lưu phía này đi, tên đi tù rù bá mạng nà lưu phía xe mạng lưu bè, thay thay đàn đàn giá thu tù mê tù phía này đi, nhằm mạng miền tàu kỳ đà rưu, bình đắc cả là thay nên nhạc thu tùy bình tù tà ảo miền bù miêu mạng nàng trả lý, tên đoàn mà miêu mạng nàng trả cháu mạng xì bá. A gong bát, a pew bát, ao mi mi ba mát miêu lim mushi tali, tin nại tất an say win la ba lê mi. Nyamia yong chim miêu lin li, nyamia say tất an li, say tất an la di nít bia net, tên muya di tất cho la lê mi, tên say di, shim bia lan san la lê mi, tất cho shim bia mudo di, ku sân tất đỏ đỏ shi di, tên tất an mudi, ni ni ka ka sasan a di lunya dra, say la tất cho si ba lê mi. Tobin, shim bia lan san đỏ muya mia chào. Tên á sẽ xảy ra từ bố yếc khi mình yên ni là trả lời mi. Tên á cũng như lô xây, tên ni bố bám sao yên lô xây mẹ tu hoa là trả lời mi. Thì khá này, tên bá lâu là ảo miền đi hủ tổ ni tham yêu khán giá yà xì là mi phía tí. Thì khá này, mất tí nám lê tù đô chú bạc. Tên lông càng cao đi, thu chọn tên lâu tâm nhạc ảo miền đi hủ yế biểu sư trả bà lê mi. Để kế đọc thu gần đi, ở lưu liệu phía bộ là đi gần cho mạng bà hậu. Tên tuệ tên phần đi thì gần là phía tí. Ở cao miền xây. A gong mèo lên xây đồ cả tên đoạt gong gong mô cụ phân đi bì kè chèm phía đi. Tất nhiên áp phía bèo yàng yên, a gong ngô mèo đẹp phía, gong gong chô yàng chèm phía lì đi. Lật tuyệt lâu sáng tên đi ở lì chèm tí chô. Nằm mẹ tế, mì mì cô gô a gong bèo mèo lên yên, a mẹ nè kè gong mô nọ nà gà gô phân đi tì sao mì xì nà yàng đoạn. Nè dên nè nè ế yà mà thà đi nè tập yàng nè. Yên nè đi, mà tuyệt nì gong nì yàng đà phía mì. Yên nay đây, yên nay tại nhà liệu ngài ao miệng mí hụ ngài miêu lên thà đấy. Tận nay mâu cha thấy tận lòng ngài yêu mí. Sa chi thì mí mí cô cô áp tại tận đầu được cô đẹp biểu cảm nhà phe. Tận nay đã bỏ qua cô sa biểu ba. Nè, tên biết tận nhà khác khen nhà cô. Tên à tận làm phun bì thì ác quen yên nhà phe, giang lên phe ba. Lòng ngài quen này tên yên nay yên sai nia thì ác chi mà giống biết tận nhà thì ác bên đi. Tí biết tận nhà tuệ tên chơi nhà chơi này bàn đó là. Tên biết tận nhà mà hậu được lụt được bỏ thà cả, đúng mà hậu.
ပြဿနာများကိုခွာကစစ်စစ်ကြည့်ပါပိုးရအမြင်ရှင်းလာပါလိမ့်မည်ထို့ပြဿနာများသည်တိမိတ်ဆွေရင်တယောက်ကြောင့်ကြိုက်နေသောပြဿနာဟုတဘောထားကြည့်မြင်ကထို့မိတ်ဆွေအားမိတို့အကြံပေးမလဲလို့စဉ်းစားကြည့်ပါပြဿနာဖြေရှင်းရန်နီလန်ကောင်းများတင့်ကောင်းနဲ့မှာထွက်လာပါလိမ့်မည်နံပါတ်3ကျန်းမာကျန်းခိုင်သောအသွေးများကိုသာတွေးပါဆိုရင်တော့ကပြပါရများကိုမမွေးမြူပါနဲ့ စေတွေးတို့ဒီခန္ဓာကိုယ်၌ထင်ဟတဲ့ယောဂကြောင့်တွေးများလေယောဂတကယ်ဝင်လာတတ်ဒီမကျမ်းမှာမချမ်းခိုင်သောစိတ်နှင့်တွေးသောနှလုံးအဆိုင်အကျောသက်စသည့်ယောဂမျိုးစုံရနိုင်သည်လုံးလုံးစေတင့်မှာဘာယောဂမှတိတိတတ်တတ်ရှိမနေဘူးဆိုပါစို့တင့်ကျမ်းမှာမူကိုကုန်ယူပါကျမ်းမှာစိတ်ရှင်တန်တက်ကြွနေအောင်မွေးမြူမြင့်တင်ပါငါကျမ်းမှာလေငါခန္ဓာကိုယ်ကတိတ်ခန္ဓာရင်ရှိအတွက်ဘာယောဂမှမဝင်နိုင်
lâu bì à mẹ, lấy chiếc ngài lâu bì mà ngà bù bì phía lạc tàn xoan là đấy. Sa đi chá mà xì, chá mà mùa tùy nhà, lý xin khoa mẹ bì bà. Lì, tiền thuê lù, áo lù tán đù lù nhà thà mà, à cao dông gù mèo lì mà. Tụi bà đù à cao bà mà xù miên tà tù, chì chù à bì xà gà mẹ mẹ bèo xù tà tù phía, à nhà mẹ mẹ tà tì bìu mì à chà mì chà bà xì. Tiền à cao mẹ xây, à cao bà tù mèo lên xây tên bảo vệ chiến sĩ lưu miệt đi, tên miêu linh đi cao trọng nề tham miệt sĩ đồ, để phê phê biểu lên là đi cô, anh ở xã tuỳ ba lê mi. Đến nay pháp viện bên trên đã khai liệt rồi, thì mà đến bị bà bi, nào đồng bị trái rồi chỉ số miệt thì mà đấy, nào nề thật tuỳ chào mà nó, bye bye.